ኦሪት ዘመሳፍንት ምዕራፍ 3። ወኀደጎሙ እግዚአብሔር ለእሉ አሕዛብ ከመ ያመክሮሙ ቦሙ ለእስራኤል ወኵሎሙ እለ ኢያአምሩ ኵሎ ጸቦሙ ለከነዓን። ዳእሙ በእንተ ትውልዶሙ ለደቂቀ እስራኤል ከመ ይምሀርዎሙ ቀትለ። ወባሕቱ እለ እምቅድሜሆሙኒ ኢያእመርዎሙ ለእሉ ኀምስቱ አሕዛበ ኢሎፍሊ ወበኵሉ ከነዓን ወሲዶና ወኤውየዎን እለ ይነብሩ ውስተ ሊባኖስ እምደብረ ባላሄርሞን እስከ ሙባአ ኤማት። ወተርፉ ከመ ያመክሮሙ ቦሙ ለእስራኤል ከመ ያእምር እመ ይሰምዑ ትእዛዘ እግዚአብሔር ዘአዘዞሙ ለአበዊሆሙ በእደ ሙሴ። ወነበሩ ደቂቀ እስራኤል ማእከለ ከናኔዎን ወኬጤዎን ወአሞሬዎን ወፌርዜዎን ወኤዌዎን ወኢያቡሴዎን። ወነሥኡ አዋልዲሆሙ አውሰቡ ወአዋልዲሆሙኒ ወሀቡ ለደቂቆሙ ወአምለኩ አማልክቲሆሙ። ወገብሩ ደቂቀ እስራኤል እኩየ ቅድመ እግዚአብሔር ወረስዕዎ ለእግዚአብሔር አምላኮሙ ወአምለክዎሙ ለበዓሊም ወለአስጣሮት። ወተምዐ መዓተ እግዚአብሔር ላዕለ እስራኤል ወአግብኦሙ ውስተ እደ ኩሳርስቴም ንጉሠ ሶርያ ዘመስጴጦምያ አፍላግ። ወተቀንዩ ደቂቀ እስራኤል ለኩሳርስቴም 8 ዓመተ። ወገዐሩ ደቂቀ እስራኤል ኀበ እግዚአብሔር ወአቀመ ሎሙ እግዚአብሔር መድኃኒተ ለእስራኤል ወአድኀኖሙ ጎቶንያል ወልደ ቄኔዝ እኁሁ ለካሌብ ዘይንእስ እምኔሁ። ወተአዘዙ ሎቱ ወኮነ ላዕሌሁ መንፈሰ እግዚአብሔር ወኰነኖሙ ለእስራኤል። ወወፅአ ጸብአ ወአግብኦ እግዚአብሔር ውስተ እዴሁ ለኩሳርስቴም ንጉሠ ሶርያ ወአዕረፈት ምድር 5 ዓመተ። ወሞተ ጎቶንያል። ወሞተ ጎቶንያል ወልደ ቄኔዝ። ወደገሙ ደቂቀ እስራኤል ገቢረ እከይ ቅድመ እግዚአብሔር ወአጽንዖ እግዚአብሔር ለኤግሎም ንጉሠ ሞዓብ ላዕለ እስራኤል እስመ ገብሩ እኪተ ቅድመ እግዚአብሔር። ወአስተጋብአ ላዕሌሆሙ ኵሎ ደቂቀ አሞን ወአማሌቅ ወሖረ ወቀተሎሙ ለእስራኤል ወተዋረሳ ለሀገረ ፊንቆን። ወተቀንዩ ደቂቀ እስራኤል ለኤግሎም ንጉሠ ሞዓብ 18 ዓመተ። ወግዕሩ ደቂቀ እስራኤል ኀበ እግዚአብሔር ወአቀመ ሎሙ እግዚአብሔር መድኃኒተ ለእስራኤል ናዖድሃ ወልደ ጌራ ወልደ ኢያሚን ብእሴ ዘክልኤሆን እደዊሁ የማን። ወፈነዉ ደቂቀ እስራኤል አምኃ ምስሌሁ ለኤግሎም ንጉሠ ሞዓብ። ወገብረ ሎቱ ናዖድ መጥባሕተ እንተ ክልኤ አፉሃ ወእንተ ስዝር ኑኃ ወቀነታ ታሕተ ቅናቱ ውስተ ሐቌሁ መንገለ የማኑ። ወአብአ ሎቱ አምኃሁ ለኤግሎም ንጉሠ ሞዓብ። ወኤግሎምሰ ቈጢጥ ብእሲ ውእቱ ጥቀ። ወእምዝ ሶበ ፈጸመ ናዖድ አብኦ ሎቱ አምኃሁ ፈነዎሙ ለእለ ጾሩ አምኃሁ። ወገብአ ኤግሎም እምቤተ አማልክት ምስለ ገልገል። ወይቤሎ ናዖድ ብየ ኅቡእ ነገር ኀቤከ ንጉሥ እንተ ባሕቲትከ። ወአዘዘ ይጻውዕ ኵሎሙ እለ ይቀውሙ ኀቤሁ። ወቦአ ናዖድ ኀቤሁ ወይነብር ውእቱ ባሕቲቱ ውስተ ጽርሑ ወሐጋይ ውእቱ። ወይቤሎ ናዖድ ብየ ነገር ዘእነግረከ ንጉሥ። ወተንሥአ ኤግሎም እመንበሩ ወቀርበ። ወሶበ ተንሥአ አልዐለ ናዖድ እዴሁ እንተ ጸጋም ወመልሐ መጥባሕቶ እምገቦሁ ዘየማን ወረገዞ ውስተ ከርሡ ለኤግሎም ወአብኣ እስከ ለአታ ወበርበሮ እስከ ዘባኑ ወመልሐ መጥባሕቶ እምከርሡ። ወወፅአ ናዖድ ጸናፌ ወዐጸወ ኆኅተ ጽርሕ ላዕሌሁ ወቀተረ። ወወፂኦ ውእቱ ቦኡ ደቁ ወርእዩ ወረከቡ ኆኅተ ጽርሕ ዕጽወ። ወይቤሉ ዮጊ ባሕቲቱ ይነብር ጽምወ ውስተ ምግሃሰ ጽርሑ ቅሥፈ። ወጸንሑ እስመ ኀፍሩ ወአልቦ ዘአርኀወ ኆኅተ ጽርሕ ወነሥኡ መርኆ ወአርኀዉ ወረከብዎ ለእግዚኦሙ ውዱቀ ውስተ ምድር ምውተ። ወናዖድሰ አምሠጠ እስከ እሙንቱ ይትሀወኩ ወአልቦ ዘአእመሮ። ወውእቱሰ ኀለፈ እምአማልክቲሆሙ ወአምሠጠ ውስተ ሴይሮታ። ወእምዝ ሶበ በጽሐ ውስተ ምድረ እስራኤል ነፍሐ ቀርነ በውስተ ደብረ ኤፍሬም ወወረዱ ምስሌሁ እምደብር ደቂቀ እስራኤል ወውእቱ ቅድሜሆሙ ወይቤሎሙ ረዱ ትልዉኒ እስመ አግብኦሙ እግዚአብሔር ለጸርነ ሞዓብ ውስተ እዴነ። ወወረዱ ወተለውዎ ወበጽሑ ማዕዶተ ዮርዳኖስ ወአኀዘ ምዕዳወ ዮርዳኖስ ዘሞዓብ ወኢያብሑ ሰብአ ይዕዱ። ወቀተልዎሙ ለሞዓብ በእማንቱ መዋዕል ወየአክሉ 1000 ብእሴ ኵሎሙ መስተቃትላን ወኵሎ ዕደወ ኃይሎሙ ወአልቦ ዘአምሠጠ እምኔሆሙ ወኢአሐዱ ብእሲ። ወገብኡ ሞዓብ በእማንቱ መዋዕል ውስተ እዴሆሙ ለእስራኤል ወአዕረፈት ምድር 80 ዓመተ። ወኰነኖሙ ናዖድ እስከ ሞተ። ወእምድኅረዝ ቆመ ሴሜጌር ወልደ ሐናት ወቀተሎሙ ለኢሎፍሊ 600 ብእሴ በማኅረሰ ላህም ወውእቱኒ አድኀኖሙ ለእስራኤል።